यही छुट्टी है कुआडे जो कोठी कोठी चेयर पची बसबू देखिलु चेयर पची बसबू ठिया ठिया हाँ ठिया ठिया कौन कार कार को कार आड़ पछुदा पड़ी जीवु को कार तले आसी चलबू तले चलबू तू तू कहीं पानी पीऊँ कौन पानी पीला कुकर पानी कहीं पीऊँ कौन कर कुकर कला कुआडे गला कुकर पानी पी पड़ेला बुझल पुआ कुकर पानी पी पड़ेला Gitu kan? Coklat lagi sih, osona, lagi na, osona, lagi na. Kau jibu? Kau jibu? Iya, cali ya. Ya di jiba, epade nala bandu jiba. Ya share kau uch. Share kau ada jibu tu. Kau ada uch. Lagi na. Agu chal. Share. हाँ चल नाला में दूजा सब हम्मा देखिए हम्मा देखिए हम्मा देखिए जो हम्मा देखिए सर हम्मा आगू चल हम्मा देखिए आगू चल हम्मा देखिए येड़ा सुन येड़ा हम्मा देखिए पारा पड़े ले पारा देख पारा वही पारा देख पारा खाई येड़ा कौन करू ये बाजू ना कि बाजू ना ही कौन जाऊँ पारा उड़ी पड़े पारा गाँधी हे उड़ी पड़े पारा केते पारा उड़ी पड़े जाना छड़ जाना अच्छा पड़ी कौन जीव बसबा बसबू कौन है एटा जीवा आस आजीबा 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 कौन कौन आजीबा आगू चल आगू सियाड़े कुआड़े आगू चले आगू चल
ଏଇ ପୁଅ ଏଇଟା ଏଇଟା ଏଇଠି ଯିବା ଏଇଠି ଯିବା ଏଇଟା ଏଇଟା ଏଇ ଏଇ ଏଇଟା ଯିବା ଆସ୍ତେ ପଡ଼ିବୁ ପଡ଼ିବୁ ଆସ୍ତେ ଯା ଏଇଟା ମୁଁ ଯାଉଛି ଏଇଟା ଆଇଲି ଭିତରକୁ ସେଇଠି ଆଡ଼କୁ ଏଇ ଠିଆ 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 ହଁ କ'ଣ ଦେଖିଲୁ ପୁଅ କ'ଣ ଦେଖିଲୁ ଏଠି ଆସ ଏପଟୁ ଚାଲିଗା ଏପଟୁ ଚାଲିଗା କାହା ପଟ ମରା ହେଇଛି ଦେଖିଲୁ କାହା ପଟ ସବୁ ମରା ହେଇଛି କାହା ପଟ ମରା ହେଇଛି କ'ଣ ଏଇଟା ଛାଇ ପଳେଆ କ'ଣ ପାରା ଦେଖୁଛି ପାରା ବୁଲୁଛନ୍ତି ଏଇ କୁକୁ ପାଟି କରିଦେଲୁ କୁକ କାଇଁ କୁଆଡ଼େ ଗଲା କୁକ ଗଲୁ ଯା ଆସ୍ତେ କାର ଖାଲି ଦେଖଉଛି ଦେଖା ଆସ୍ତେ ଏପଟେ ଦେଖାନ୍ତି ଏପଟେ ଏପଟେ ଆସ୍ତେ ଖାଲି କାର ଦେଖଉଛି ଯିବୁ ଜେଜେମାକୁ ଯିବୁ କୋଉଟେ ଯିବୁ ଜେଜେ ମଙ୍ଗନାଟି ଘଣ୍ଟାଏ କାହାର ରହିଥିଲେ ଏଇ ପୁଅ ଡାକ ଆଉ ଜୋରେ ଆଉ ଜୋରେ ଡାକ ଜେଜେ କୋଉଠି ଅଛନ୍ତି ଠିଆଇଛନ୍ତି ଜେଜେ ଦେଖିଲୁ ଜେଜେ କୋଉଠି ଠିଆଇଛନ୍ତି ଆଉ ଯୋଉଟା ଆଉ ଯୋଉଟା ଆଉ ଯୋଉଟା କେ ଡାକିଦେ ଆଉଥରେ ଡାକିଦେ ସେଠି ଗଲି ଜେଜେ କାନ୍ତି ଜେଜେ ମନୁଆ କାନ୍ତି ହେଇ ଜେଜେ ମନୁଆ ଆଉ ଜେଜେ ଯୋଉ ଡାକିଦେଲୁ ଜେଜେ ଯୋଉ ଡାକିଦେ ଯୋଉ ଡାକେ ଚାଲ ଯିବା ଚାଲ ଯୋଉ ଡାକିଲୁ ଯୋଉ ଡାକିଦେ ଜେଜେ ଯୋଉ ଡାକେ एंडू चल जे जाओ
ତତେ କାନ୍ଦେ ଯୋଉ ଡାକିଲୁ ରେ ଯୋଉ ଡାକେ ଡାକିଲୁ ଜେଜେ ଯୋଉ ଡାକେ କୁଆଡ଼େ ଯାଉଛୁ ଛାଡ଼େ ଉଠାନା କୁଆଡ଼େ ଯାଉଛୁ ନା ଉଠେଇ ଯାଆନା କୁଆଡ଼େ ଯିବୁ ଶୋଇବା ରାତି 11ଟା ହେଲାଣି ଆଉ ଥରେ ଜେଜେ ଡାକିଦେଲୁ ଡାକିଦେ ଯା ଏଇ ଅନା ମଡ଼ିବ ନା ଏଇ ତୋତେ ହନୁମାନ ଚାଳିଶା ଲଗେଇକି ଶୁଆଇଦେବି ଫୋନରେ ହନୁମାନ ଚାଳିଶା ଲଗେଇବି ଆଉ ଲଗେଇକି ଶୁଆଇଦେବା କୁଆଡ଼େ ଯାଉଛୁ ଇରେ ଆମ ଆସିବ ମଡ଼ିବ ନା ନେଲୁ